መርሐባ ብኩም ሓይሳም ሙተቅብለትና፣ ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ። ሰልፍ ኩሉ አርእስ አክባር። ዲብ ምዴርየት ሐልሐል ዲብ ተዕሊም ዶር ሙጅተማዕ እግል ልትወቀል መትፋቀዲ ቀርበ። እት እዳረት ደዋይሕ ጸዓዘጋ ምኖም ለልጠለብ ዋጅባት ለአትመመው መዋጥኒን አራቴሰ ተሀየበው። ስካን እዳረት ደዋይሕ ምዖ ናቅፋ ወራታት ሕፍዘት ማይ ወትርበት ሰርገለው። ዲብ ባንግላዴሽ እብ ዐድዮ ሐዝ ደንግ ዝያድ 170 ነፈር ሞተው። አውስትራልያ ምን አምሪካ 20 ናይ ሽሕነት ጣይራት ዐስከርየት እግል ትትዛቤ ቱ። ጃፓን ቀዋኒን እቅትሳድ ወትጃረት እዲነ እግል ትታባዕ ጅምሁርየት ቻይና ተሐሰበት። ምን አርእስ አክባር ተፋሲል አክባር። ዲብ ምዴርየት ሐልሐል ዲብ ተዕሊም ለገብእ ፊራሮ እግል ልትዐወት ዶር ሙጅተማዕ እግል ልትወቀል እት ዮም 16 ጁላይ እት ለገብአ መትፋቀዲ ቀርባ። መስኡል መክተብ ተዕሊም ዲብለ ምዴርየት መምህር ዑስማን መሐመድ አድም፣ እብ መድረሰት ወሙጅተማዕ ለተመ በራምጅ ተቅሪር ሐቆ ለቀደመ፣ ዲብ ሰነት ድራሰት ሰነት 2022 ወሰነት 2023 ምን ለሰጀለው 8443 ለረአሰ፣ ክለ ምእታይት እብ ለትፈናተ አስባብ ድሩሶም ለአትካርሞ ዲብ ህለው፣ 17 ምእታይት ክምሰል ተርፈው፣ 81 ምእታይት ህዬ ዲብለ ተለ ደረጀት ክም ሐልፈው ሐበረ። እሊ ምስለ ናይለ ሐልፈት ሰነት ድራሰት ዲብ ልትርኤ፣ ዐደድ አትካራም እብ 1.6 ምእታይት ነቅስ ዲብ ሀለ፣ ዐደድ ተሪፍ ዲብ ሓምሳይ፣ ሱሳይ፣ ሳብዓይ ወዓስራይ ፈስል እብ 3.4 ምእታይት ክምሰል ወሰከ፣ ዐደድ ሐሊፍ ህዬ እብ 2.6 ምእታይት ክምሰል ነቅሰ ሸርሐ። ኢመትከምካም ደገጊት፣ ሕዲነ ፍሱል ድራሰት፣ ሕዲነ ሙደርሲን እብ ፍንቱይ ህዬ ዲብ እብትዳእየት ወምግባይት ደረጀት ክምሰልሁመ፣ ሕዲነ ወብልየት አክትበት ወከራብ ከነባት ምን ለእግዳ መጋብሀት ክምሰል ዐለ ወደሐ። መስኡል ፈርዕ ተዕሊም አቅሊም ዐንሰበ መምህር ክፍላይ ዐንደሚካኤል ወሙዲር ምዴርየት ሐልሐል አሰይድ ግርማጽዮን አብርሀ እብ ጀህቶም፣ ለትትሐዜ ፍገሪት እግል ትትረከብ መዓወነት ወጅህድ ሕበር ምህም ክምሰልቱ ሐቅለ ሐበረው፣ ዋልዴን እብ ፍንቱይ ዶሮም እግል ለዓቡ ተሐሰበው። እት አቅሊም ምግብ እዳረት ደዋይሕ ጸዓዘጋ ለልጠለብ ምኖም ዋጅባት ለአትመመው 148 አዋልድ አንሳት ለልትረከበ ዲቦም፣ 420 መዋጥኒን ዮም 20 ጁላይ አራዲ ጤሳ ተሀየበው። ዲብለ ዐደት ዲብ ፈርዕ ሐርስ ወእርድ መስኡል ፈርዕ እርድ አሰይድ መኮነን መኢል እለ አስመዐ ከሊመት፣ ለወራታት ተውዜዕ እብ አሳስ አዋጅ እርድ ዕልብ 85 ፋስል ሰነት 1994 ክምሰል ገብአ እንዴ ሐበረ፣ ለበርናምጅ እግል ልትዐወት ጅህድ ለወደው ሙደራእ ዐባይ ዐድ ወልጅነት ጤሳ ሐመደ። ሙዲር ምዴርየት በሪክ አሰይድ ተስፉ ፍስሐጽዮን እብ ተረቱ፣ አራዲ ጤሳ ለነስአው አሰናይኩም ሐቆለ ቤለ፣ ዲብላ ትትሐዘ መንፈዐት እግል ለአውዕሉ ትፋነ። አራዲ ጤሳ ለተሀየበው ህዬ፣ ለበክት እግል ለሳድፎም ለጸንሐ መሕገዝ እጅትማዕየት ክምሰል አርሀ እሎም ሐበረው። ዲብ አስመረ፣ እብ መሕበር ወጠን አዋልድ አንሳት አቅሊም ሳዋ ውቁላት መአሰሳት ተዕሊም ለትነዘመ፣ ዲብ አምር ተጠውር ኖስ ወፍገሪቱ ፈሀም ወቃኑን ዓበዮት ክምሰልሁመ፣ ተናዚም ሸባባት አዋልድ አንሳት ዲብ አደቀቦት ለረከዘ መሓደራት እት ዮም 20 ወ21 ጁላይ እግል 45 ወካይል ኩልያት ተህየበ። ዲብ መክተብ መርከዚ መሕበር ወጠን አዋልድ አንሳት መስኡለት አቅሊም ሳዋ ወውቁላት መአሰሳት ተዕሊም አሰይደ አበራሽ ሀብታይት ለሀበቱ ሐብሬ፣ ለመሓደራት ደረጀት ፈዛዐት መሻረከት እንደ ትወቀለት፣ ሕኩመት ካስተት እግለን ለህሌት አብካት ተዕሊም እብ ዋጅብ እንደ ትነፈዐ እቡ፣ መቅደረተን እግል ጠውራ ወእግል ብዕዳት ሰብ መሰል ሰኔት እግል ልግበአ ክምሰልቱ ሐበረት። መሻርከት ለሀበያሁ ረአይ፣ ለተእሂል እብ ዐቢሁ ነፍስከ እግል አመሮት ወጠወሮት ሰበት ሰዴ፣ እለ መስል መራሕል እብ ርሒቡ እግል ልትነዘም ወአተላላይ እግል ለህለ እግሉ ትፋነያ። ምዴርየት ናቅፋ፣ ስካን እዳረት ደዋይሕ ምዖ ናቅፋ ምን ወርሕ ማዮ እንደ አስተብደው፣ ዲብ ሕፍዘት ማይ ወትርበት ወራታት ርሒብ ሰርገለው። ሀደፍ ናይላ ዲብ ግራህ መሓዛት ወአወድግ ለገብአ ፊራሮ፣ እብ አሳሱ ምን አቅረት እግል ዳፍዖት ክምሰልቱ ለሐበረው መሽተርከት፣ ለልትሐመድ ፍገሪት ክምሰል ቡ አሸረው። ለሸቅል ምንለ መርሖ ሰብ መቅደረት ሐርስ መሐመድ ሳልሕ ሓምድ፣ እት ክል ምዕል 500 ነሐር አዳም እንደ ሻረከ፣ እብ ሰብ ምህነት ለተለ ሽቅል ናይ አክረት ወአሽረዓት ክምሰል ትሻቀ ሐበረ። ወኪል ውዛረት ሐርስ አሰይድ ዑስማን ጃብር ህዬ፣ እግል ሕዝዓት ለትዳሌት አካን ሐድ 5 ኪሎ ሜትር አክረት ወአሽረዓት ብዙሕ ክምሰል ትሻቀ ዲበ ወደሐ። እሊ ክእነ ዲብ እንቱ፣ ዲብ ምዴርየት ናቅፋ ለሸቁ ሸቀለ መደኒን ወዘባጥ አንፋር መርከዝ ተእሂል፣ ዲብ ፊተልፔ እት ለህለ አቅብር ሽወደ፣ ከናካን ዓጩይ፣ አስንዮት ድፋዓት ወአክረት ለሸምል ወራታት ክምሰል ወደው ወኪል ኤሪና ሐበረ። ዲብ ምዴርየት ዐዲ ኳላ፣ ዲብ ሰነት ድራሰት ሰነት 2022 ወሰነት 2023 ፍገሪት ደራሰ ተጥዊር ክምሰል አርአ፣ ወራታት ደሪስ ወአድረሶት እግል ጌመሞት እት ዮም 15 ጁላይ እለ ገብአ እጅትማዕ ተሐበረ። መስኡል መዳርስ ምዴርየት ዐዲ ኳላ መምህር ተስፋይ ስባህቱ እትላ ቀደመዩ ተቅሪር፣ ዐደድ ሐሊፍ ዲብ እብትዳእየት 91.7 ምእታይት፣ ዲብ ምግባይት ደረጀት 76 ምእታይት፣ ዲብ ካልኣይት ደረጀት 81 ምእታይት ክምሰልቱ፣ እሊ ህዬ ምንለ ቀደሙ ለዐለት ሰነት እብ 4 ምእታይት ዐቦት ክምሰል ቡ ሐበረ። ዐደድ አትካራም ድሩስ 6 ምእታይት ክምሰል ዐላመ ሸርሐ። መሽርፍ ናይ ተዕሊም አሳሲ አቅሊም ግብለት መምህር ዐብደልቃድር ዐብደልሓይ እብ ጀህቱ፣ ዲብ ወራታት ደሪስ ወአድረሶት መዓወነት ናይ ኩሎም ጀሃት ክምሰል ተአትሐዜ እንደ ሐቆለ ሐበረ፣ እግል እሊ መሻክል ለገብእ አሽያእ እንደ ትሻነከ እብ ሕበር እግል ልትከደም አትፋቀደ። መሻርከት እብ ጀህቶም፣ እግለ ድዑፋት ለአርአው ደራሳ ለትትሀየብ ሰዳየት እብ ለትዋቀላ እግል ተአተላሌ፣ እግል ሙደርሲን ጀዳይድ ወሱክ ተእሂላት እግል ልትነዘም፣ ዘሪበት ለአለበን መዳርስ እግል ልሸቀ እግለን፣ ክምሰልሁመ ወራት አስንዮት ከነባት ሕስር እግል ልትሀየቡ ትፋነው። ዲብ ምዴርየት ሽዕብ ሐረስቶት እዳረት ደዋይሕ ቲሉክ መንሸብ ምን ከበሳታት ለልትደረ ማይ ዲብ መንፈዐት ሐርስ እግል ልውዓል እብ ነሐር አዳም ወአብዕረት ዐግምት ወመሽከፍ ወሓይዝ ለአሰኑ ህለው። ዲብለ ምን 24 ጁን እንደ አንበታ ገብእ ለህለ ፊራሮ፣ መሻረከት 230 ጽምድ አብዕረት ወ42 ነሐር አዳም፣ 3550 ምትር መክዓብ ዐግም ክምሰለ፣ መዲር እዳረት ደዋይሕ ቲሉክ አሰይድ አሕመድ እድሪስ ሐምዳን ሐበረ። ዲብ እዳረት ደዋይሕ ግብለት መንሸብመ እለ እበ ትሸቢ ወራታት ርሒብ ሕፍዘት ማይ ወትርበት ሰርገለ ከሀለ። መስኡል ውሕደት እቅትሳድ ዐማር አሰይድ ሙሰ እብራሂም፣ ሸዐብ ክም ክፋል ናይላ እግል ከረም ለወድያ መዳሊት ዐግምት ወጀሪፋት ዲብ አስንዮት ፍሩር ክም ሀለ እንደ ሐበረ፣ ሐረስቶት ለአርአዋ ለህለው መዓወነት ሐመደ። ሐረስቶት ዲብለ ህብዉ አረ፣ ዲብለ ምን መቅደረቶም ወለዐል ላቱ ወራታት ሰዳየት ማሽነሪ እግል ትግበእ እግሎም ትፋነው። ሓይሳም ሙተቅብለትነ፣ አክባር ቀበት ዐድ ዲብ እል እንደ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ባንግላዴሽ። ዲብ ባንግላዴሽ እብላ ልትዐዴ ሐዝ ደንግ ዝያድ 170 ነፈር ክምሰል ሞተው ተቃሪር ዓፍየት ናይለ ደውለት ሐበረው። እብ ሰበብላ እብ ሐናኒት ለልትዐዴ ዐደዮ ዝያድ 7000 ጅና ለልትረከበ ዲቦም ብዝሓም ሐማይም ሰበት ህለው፣ ዐደድ ማይታም እግል ሊዚድ ክምሰል ቀድር ሰብ መቅደረት ዓፍየት ባንግላዴሽ ጌመመው ከለው። ተሐት 5 ሰነት ለዐማሮም አጀኒት ለእግደ ብሊ ዲብ ሒን ከረም ለልዝህር ሕማም ክምሰል ልትአዘው ልትሐበር። እሊ ሕማም እግል ልትከረዕ ነዳፈት ድዋር እግል ትድመን ውዛረት ዓፍየት ባንግላዴሽ ሊከ ቀድምት ህሌት። ዲብ ባንግላዴሽ ዲብ ናይ ሰነት 2022 ሒን ከረምመ ብዝሓም አንፋር እብሊ ሕማም እሊ ክምሰል ሞተው ተቃሪር ለአፍህም። ዲብ በህለት አውስትራልያ ምን አምሪካ 20 ናይ ሽሕነት ጣይራት ዐስከርየት እግል ትዛቤ ክምሰል አተፈቀት ሐበረት። ወራታት ፈዓልየት ናይ እሊ 6.6 ቢልዮን ዶላር ለከለፈ እትፋቅ ምን ሰነት 2027 ክምሰል ልአነብት ሰብ መዝ ድፋዕ ክልኢተን ለደውለት ሕቡራም ህለው። ሀደፍ ናይ እሊ እትፋቅ ጀዲድ መቅደረት ዐስከርየት አውስትራልያ እግል አተረዶት ክምሰልቱ ልትሐበር ምንመ ህለ፣ አተላላይ ናይለ ቻይና እግል ጋብኦት ዲብ መንጠቀት አስያ ፓሲፊክ ገብእ ለጸንሐት ሐረካት ዐስከርየት ናይ ድወል ምውዳቅ ጸሓይ ክምሰልቱ መሐልሊን መሐልሊን ለሐብሮ። አምሪከ ወአውስትራልያ ቀደም እላ ምነ ወደያሁ ለዐበ ክምሰልቱ ለትሐበረ ተድሪብ ሕበር ወድያ ክምሰል ህለየ ልትአመር። ምስል ድወል ምውዳቅ ጸሓይ ዕላቀት ትርድት ተአስስ ለህሌት አውስትራልያ፣ ቀደም እለ ምስል አምሪከ ወብሪጣንያ እትፋቃት አምን ክምሰል ፈርመት ህዬ ልትዘከር። ለናይ ዐስከርያ ወአምን እትፋቃት ዲብ መንጠቀት አስያ ፓስፊክ ለጸንሐት ቅወት በህለት ሒለት ሜዛን ዐስከርየት ለተአከርብ ክምሰልታ ሰብ መቅደረት ዐስከርየት ለሐብራም ህለው። ጃፓን ቀዋኒን እቅትሳድ ወትጃረት እዲና እግል ትተባዕ ጅምሁርየት ቻይና ተሐሰበት ከህሌት። እሊ ለትሐበረ ጃፓን ሰሚ ኮንዳክተራት እግል ሽቅየት ለከድም መዋድ በህለት ቺፕ ምን ጅምሁርየት ቻይና እግል ኢልእተ ሐቆለ መንዐት ቱ። ለምስዳር ቃኑን ተጃረት እዲና ለከይድ ወዕላቃት እቅትሳድ ክልኢተን ለደውለት ለልአዘ ክምሰልቱ ወዚር ቃድያት ካርጅየት ጅምሁርየት ቻይና ዮም 24 ጁላይ ዲብ አፍገረዩ ሸሬሕ ሕቡር ህላ። ጃፓን ዲብ መባደለት ተጃረት ናይለ ድወል ምስል ጅምሁርየት ቻይና እትፋቅ ምንማ ጸንሐ እግለ፣ ቀዋኒን አምሪካ እግል ተሐሽም ትታብዖ ክምሰል ኢህሌት ልትሐበር። አምሪካ ቀደም እለ ዲብ ደክል ናይ ቻይና እሊ ለመስል ሐዝር ዲብ ትወዴ ክምሰል ጸንሐት ተቃሪር ለአፍህም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዲብ ምዴርየት ሐልሐል ዲብ ተዕሊም ዶር ሙጅተማዕ እግል ልትወቀል መትፋቀድ ቀርበ። እት እዳረት ደዋይሕ ጸዓት ዘጋ ምኖም ለልጠለብ ዋጅባት ለአትመመው መዋጥኒን አራድ ጤሰ ተሀየበው። ስካን እዳራት ደዋይሕ ምዖ ወናቅፋ ወራታት ሕፍዘት ማይ ወትርበት ሰርገለው። ዲብ ባንግላዴሽ እብ ዐደዮ ሐዝ ደንግ ዝያድ 170 ነፈር ሞተው። አውስትራልያ ምን አምሪካ 20 ናይ ሽሕነት ጣይራት ዐስከርየት እግል ትትዛቤ ቱ። ጃፓን ቀዋኒን እቅትሳድ ወትጃረት እዲና እግል ትታባዕ ጅምሁርየት ቻይና ተሐሰበት። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ዲብ ልታም ህላ፣ ከእታ ብዕድ ታልፍ ለህላ በራምጅና እግል ነዐቴኩም ቱ።